ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܫܡܐ ܕܐܘܡܬܐ ܡܝܩܪܬܐ ܐܬܘܪܝܬܐ، ܒܕܪܝܢ ܫܠܡܐ ܠܐܝܩܪܘܟܘܢ، ܒܦܣܣܐ ܕܡܝܩܪܐ ܝܘܢܬܢ ܒܝܬ ܟܘܠܝܐ، ܐܝܙܓܕܐ ܕܡܘܬܒܐ ܢܡܘܣܝܐ ܕܐܬܪܐ، ܡܝܩܪܐ ܟܘܟܘܝ، ܬܓܒܪܢܐ ܕܡܘܬܒܐ ܕܐܬܘܪ̈ܝܐ ܕܬܗܪܢ ܘܡܘܬܒܐ ܕܐܬܘܪ̈ܝܐ ܕܐܝܪܢ، ܘܗܪ ܗܕܟܐ ܣܝܥܬܐ ܡܕܒܪܢܬܐ ܕܡܘܬܒܐ ܕܐܬܘܪ̈ܝܐ ܕܬܗܪܢ، ܐܪܕܝܣ، ܘܡܘܬܒܐ ܕܥܕܬܐ ܐܘܢܓܠܝܬܐ. ܘܗܪ ܗܕܟܐ ܐܚܬܘܢ ܐܪܚܢ ܡܘܚܒ̈ܐ ܫܪ̈ܟܢܐ ܓܘ ܕܐܗܐ ܚܘܪܙܐ، ܒܪܘܟܐ ܝܘܢ ܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܠܟܠܢܬܘܟܘܢ. ܐܝܬܠܢ ܗܝܒܝ ܚܕ ܪܡܫܐ ܨܦܝܝ ܒܕ ܗܘܝ ܠܘܟܘܢ ܘܗܘܝܬܘܢ ܚܕܝܐ. ܐܢܝ ܒܝܕ ܩܕ ܒܚܙܝܬܘܢ ܥܠ ܡܝܙܐ ܡܘܬܒܐ، ܐܢܝ ܡܘܬܒܐ ܩܕ ܫܡܛܝܬܘܢ ܐܟܠܝܬܘܢ. ܠܐ ܚܫܒܝܬܘܢ ܒܝܕ ܩܕ مثلا ܩܕ ܬܣܝܢܐ ܝܢ ܡܘܕܝ ܝܢ ܕܠܐ ܒܠܬܢ ܚܕ ܚܕ ܡܢ ܕܝܬܢ ܓܘܗ ܫܡܝܛܐ ܡܐܟܠܝܬܐ، ܐܝܢܐ ܡܘܬܒܐ ܐܚܟܝ ܩܕ ܚܕ ܠܫܢܐ ܩܕ ܐܝܕܐ ܓܘܪܐ ܗܘܝ ܘܡܨܝܬܘܢ ܐܟܠܝܬܘܢ ܡܢܗ. ܓܘ ܕܐܗܐ ܣܗܡܐ ܒܛܠܒܐ ܡܢ ܡܝܩܪܐ ܐܠܒܪܬ ܟܘܟܘܝ، ܬܓܒܪܢܐ ܕܡܘܬܒܐ ܕܐܬܘܪ̈ܝܐ ܕܬܗܪܢ، ܦܩܕܝ ܡܩܪܒܝ ܗܡܙܡܝܬ̈ܐ ܠܐܝܩܪܘܟܘܢ. ܐܢ ܒܣܡܐ ܠܘܟܘܢ ܡܝܩܪܐ. ܡܝܩܪܐ ܝܘܢܬܢ ܒܝܬ ܟܘܠܝܐ، ܐܝܙܓܕܐ ܡܝܩܪܐ ܕܡܘܬܒܐ ܢܡܘܣܝܐ ܕܐܬܪܐ، ܢܛܪ ܪܙܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܗܕܡ̈ܐ ܡܝܩܪ̈ܐ ܕܡܘܬܒܐ ܕܐܬܘܪ̈ܝܐ ܕܬܗܪܢ، ܗܪ ܗܕܟܐ ܚܘܝܕܐ ܕܡܘܬܒܐ ܕܐܬܘܪ̈ܝܐ ܕܐܝܪܢ، ܬܓܒܪܢܐ ܡܝܩܪܐ ܕܡܘܬܒܐ ܕܐܬܘܪ̈ܝܐ ܕܦܪܕܝܣ، ܗܕܡ̈ܐ ܡܝܩܪ̈ܐ ܕܡܘܬܒܐ ܕܥܕܬܐ ܐܘܢܓܠܝܬܐ ܐܬܘܪܝܬܐ، ܡܝܩܪ̈ܝܬܐ ܡܝܩܪ̈ܐ. ܐܝܟ ܡܘܬܒܐ ܕܐܬܘܪ̈ܝܐ ܕܬܗܪܢ ܗܪ ܗܕܟܐ ܚܘܝܕܐ ܕܡܘܬܒܐ ܕܐܬܘܪ̈ܝܐ ܕܐܝܪܢ، ܒܪܘܟܐ ܝܘܢ ܩܝܡܬܐ ܕܡܪܢ ܩܐ ܟܠ ܒܢܝ̈ ܐܘܡܬܢ، ܦܪܝܫܐܝܬ ܫܪ̈ܟܢܐ ܣܘܓܠ ܓܘ ܕܐܗܐ ܪܡܫܐ ܡܒܣܡܢܬܐ. ܐܝܬܠܢ ܗܝܒܝ ܩܕ ܚܕ ܕܟܪܐ ܒܣܝܡܐ ܒܬ ܠܒܠܝܬܘܢ ܡܢ ܐܗܐ ܠܝܠܐ ܘܐܗܐ ܚܘܪܙܐ. ܛܥܢܬܐ ܕܡܢܬܐ ܐܝܬܠܝ ܡܢ ܦܪܝܫܐܝܬ ܚܕ ܓܘܕܐ ܦܝܫܐ ܝܠܗ ܦܪܝܫܐ ܩܐ ܢܛܪܬܐ ܕܪܙܐ ܕܪܝܙܢ، ܦܝܫܐ ܝܠܗ ܝܕܝܥܐ ܐܝܟ ܟܘܡܝܬܐ ܥܝܕܐ ܘܓܫܢܐ، ܒܥܝܕܬܐ ܕܡܝܩܪܬܐ ܐܪܒܝܠܐ ܙܝܥܐ، ܘܟܠ ܚܕ ܣܩܠܐ ܕܒܚܙܝܐ ܝܬܘܢ ܓܘ ܕܐܗܐ ܪܡܫܐ ܡܒܣܡܢܬܐ ܐܝܬܢ، ܒܐܝܕܬ̈ܐ ܗܕܡ̈ܐ ܕܐܗܐ ܓܘܕܐ ܦܝܫܐ ܝܢܐ ܣܘܩܠܐ. ܛܥܢܬܐ ܕܡܢܬܐ ܐܝܬܠܝ ܡܢ ܦܪܨܘܦܐ ܕܦܪܝܫܐܝܬ ܘܐܡܝܢܐܝܬ ܗܘܝܐ ܝܢܐ ܗܝܪܢܐ ܕܡܘܬܒܐ ܕܐܬܘܪ̈ܝܐ ܕܬܗܪܢ ܓܘ ܕܐܢܝ ܫܢ̈ܐ، ܦܪܝܫܐܝܬ ܫܢܬܐ ܕܥܒܪ، ܩܕ ܓܘ ܝܪܚܐ ܕܒܐܬܝܐ ܝܠܗ ܒܟܢܘܫܝܐ ܟܠܢܝܐ، ܚܕܐ ܫܢܬܐ ܐܚܪܬܐ ܡܢ ܥܒܕܘܬܐ ܕܡܘܬܒܐ ܕܐܬܘܪ̈ܝܐ ܕܬܗܪܢ ܒܚܬܡܐ. ܐܝܬܠܢ ܗܝܒܝ ܩܕ ܕܐܟܝ ܐܡܝܢܐܝܬ ܦܝܫܬܐ ܝܠܗ ܛܠܝܒܬܐ ܡܢܘܟܘܢ ܓܘ ܟܠ ܟܢܘܫܝܐ ܟܠܢܝܐ، ܗܘܝܬܘܢ ܗܝܪܢܢ ܓܘ ܕܗܝ ܫܢܬܐ ܕܒܐܬܝܐ ܝܠܗ. ܩܕ ܐܝܟ ܕܡܒܝܘܢܐ ܝܠܗ ܐܚܢܢ ܚܕܐ ܫܢܬܐ ܐܚܪܬܐ ܐܝܬܠܢ ܥܒܕܘܬܐ، ܗܝ ܥܕܢܐ ܟܢܘܫܝܐ ܟܠܢܝܐ ܒܬ ܦܐܫ ܫܘܬܐܣܐ ܘܓܒܝܬ̈ܐ ܒܬ ܗܘܝ ܩܐ ܡܘܬܒܐ ܕܐܬܘܪ̈ܝܐ ܕܬܗܪܢ. ܐܝܬܠܢ ܗܝܒܝ ܩܕ ܕܪܢܢܘܟܘܢ ܕܩܪܛܝܬܘܢ ܠܗܘܢ ܓܘ ܕܐܗܐ ܫܢܬܐ ܐܚܪܬܐ ܒܬ ܗܘܝܬܘܢ ܗܝܪܢܐ ܕܝܢ. ܐܦܢ ܓܒܝܬ̈ܐ ܕܩܝܡܘܬܐ ܝܠܗ ܚܕܐ ܥܠܬܐ ܩܐ ܒܪܝܬܐ ܕܚܕ ܦܘܪܫܘܢܝܐ، ܩܐ ܒܪܝܬܐ ܕܚܕ ܕܘܪܫܐ ܩܕ ܓܘ ܡܬܚܐ ܕ48 ܫܢ̈ܐ ܕܥܒܪ ܠܐ ܝܘܚ ܗܘܐ ܬܦܝܩܐ ܒܝܗ. ܘܦܪܝܫܐܝܬ ܓܘ ܕܐܢܝ 12 ܫܢ̈ܐ ܐܚܪ̈ܝܐ، ܩܝܡܘܬܐ ܕܡܝܩܪܐ ܝܘܢܬܢ ܒܝܬ ܟܘܠܝܐ، ܐܝܙܓܕܘܬܐ ܕܡܝܩܪܐ ܝܘܢܬܢ ܒܝܬ ܟܘܠܝܐ، ܚܕܐ ܫܠܝܘܬܐ ܦܝܫܬܐ ܝܗܘܐ ܒܪܝܬܐ، ܐܝܢܐ ܦܫܡܬܐ ܒܚܙܝܐ ܝܘܚ ܩܕ ܓܘ ܕܐܗܐ ܓܒܝܬ̈ܐ ܐܚܪ̈ܝܐ، ܐܗܐ ܫܠܝܘܬܐ ܦܝܫܠܗ ܗܘܝܬܐ ܚܕ ܓܘܠܒܠܐ ܓܘ ܬܫܩܠܬܐ ܘܕܘܪܫܐ ܥܡ ܐܘܪܡܝ. ܪܫܐܝܬ، ܡܕܟܪܬܐ ܕܥܕܬܝ ܒܥܕܬܘܟ، ܫܘܛܝ ܒܫܘܛܘܟ، ܐܗܐ ܓܗܐ ܩܕܡܝܬܐ ܡܢ ܒܬܪ 48 ܫܢ̈ܐ ܒܚܙܝܐ ܝܘܚ ܩܕ ܐܗܐ ܕܘܪܫܐ ܓܘ ܕܪܐ ܕ21 ܩܕ ܐܝܬܠܢ ܣܦܪܬܐ ܩܕ ܡܘܪܕܢ ܝܘܚ ܘܠܐ ܝܘܚ، ܠܐ ܓܢܢ ܚܘܛܚ ܠܗ ܓܘ ܕܐܗܐ ܒܘܠܒܠܐ ܘܓܘ ܕܐܗܐ ܕܘܪܫܐ. ܐܡܝܢܐܝܬ ܓܘ ܡܬܚܐ ܕ12 ܫܢ̈ܐ ܝܗܒܠ ܬܫܩܠܬܐ ܫܘܬܐܣ̈ܐ ܐܘܡܬܢܝ̈ܐ ܘܗܪ ܗܕܟܐ ܫܘܬܐܣ̈ܐ ܬܘܕܝܬܢܝ̈ܐ، ܗܘܝܐ ܝܢܐ ܥܠܬܐ ܕܫܘܒܗܪܐ ܐܘܡܬܢܝܐ ܘܥܕܬܢܝܐ ܩܐ ܕܐܗܐ ܝܗܒܠ ܬܫܩܠܬܐ، ܘܐܝܬܠܢ ܗܝܒܝ ܩܕ ܐܗܐ ܝܗܒܠ ܬܫܩܠܬܐ ܐܡܝܢܐܝܬ ܒܬ ܗܘܝܐ ܥܡܢ. ܦܪܣܬܘܟܘܢ ܠܐ ܫܩܠܢ ܪܒܐ، ܓܗܐ ܐܚܪܬܐ ܒܪܘܟܐ ܝܘܢ ܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܩܐ ܟܠ ܒܢܝ̈ ܐܘܡܬܢ، ܘܐܝܬܠܢ ܗܝܒܝ ܩܕ ܕܐܗܐ ܫܢܬܐ ܕܥܬܝܕ ܒܬ ܗܘܚ ܡܢܬܝܢ̈ܐ ܓܘ ܪܚܬܐ ܕܐܘܡܬܢܝܘܬܢ، ܓܘ ܪܚܬܐ ܕܬܚܡܢܝܬܢ ܥܕܬܢܝܬܐ. ܒܛܥܢܐ ܡܢܬܐ، ܗܘܝܬܘܢ ܒܣܝܡ̈ܐ. ܗܘܝܬܘܢ ܒܣܝܡ̈ܐ. ܐܕܝܐ ܒܬ ܛܠܒܢ ܡܢ ܡܝܩܪܐ ܝܘܢܬܢ ܒܝܬ ܟܘܠܝܐ، ܐܝܙܓܕܢ ܡܘܚܒܐ ܓܘ ܡܘܬܒܐ ܢܡܘܣܝܐ ܕܐܬܪܐ، ܦܩܕܝ ܡܩܪܒܝ ܗܡܙܡܝܬ̈ܐ ܠܐܝܩܪܐ. ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܫܡܐ ܚܩܝܪܐ ܕܐܘܡܬܢ ܐܬܘܪܝܬܐ، ܒܡܟܟܬܐ ܕܪܫܐ ܕܐܝܩܪܐ ܩܐ ܟܠܘܟܘܢ ܚܬܘܬܝ ܐܚܘܢܘܬܝ ܒܢܝ̈ ܐܘܡܬܝ ܣܘܓܘܠ. ܩܒܘܠܘܟܘܢ ܝܘܢ ܒܫܝܢܐ ܘܒܪܘܟܐ ܝܘܢ ܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܦܪܘܩܢ ܡܘܚܒܐ ܣܘܓܘܠ. ܗܘ ܐܬܐ ܠܗ ܒܪ ܫܠܡܐ، ܗܘ ܥܠܬܐ ܕܦܘܪܩܢܢ، ܕܡܗ ܙܟܝܐ ܫܦܝܟ ܠܗ، ܩܕ ܐܢܐ ܘܐܚܬܘܢ ܚܛܝܬ̈ܢ ܦܝܫܝ ܒܨܝܪ̈ܐ ܬܠܝܩ̈ܐ ܥܠ ܦܬܐ ܕܐܗܐ ܒܪܝܬܐ. ܐܗܐ ܝܘܡܐ ܩܕܝܫܐ ܩܐ ܟܠܢ ܗܘܐ ܒܪܝܟܐ، ܐܝܬ ܠܝ ܗܝܒܝ ܝܘܡܢ̈ܐ ܥܒܪܚ ܠܗܘܢ ܚܕܝܐ ܦܨܝܚܐ ܒܥܝܬ ܬܚܡܢܚ ܐܚܟܝ ܦܪܘܩܐ ܕܝܢ ܗܘܝܐ ܝܠܗ ܥܠܬܐ ܕܦܘܪܩܢܐ ܩܐ ܡܬܥܡܪܢܝܬܐ. ܡܢܕܝ ܩܕܡܝܐ ܕܒܥܝܢ ܡܩܪܒܢ ܠܗ ܠܐܝܩܪܘܟܘܢ، ܐܗܐ ܝܠܗ ܩܕ ܩܡܘܕܝ ܐܚܢܢ ܐܕܝܘܡ ܓܡܝܥܐ ܝܘܚ ܠܐܟܐ، ܡܐܟ ܡܘܬܒܐ ܕܡܠܬ ܘܩܐ ܝܘܡܐ ܐܝܙܓܕܐ، ܠܐ ܩܐ ܝܘܡܐ ܐܝܙܓܕܐ. ܬܚܡܢܝܬ̈ܐ ܗܘܐ ܠܗܘܢ ܐܦ ܒܢܝܬ ܫܢܬܐ ܕ1375، ܐܢܐ ܝܘܢ ܬܓܒܪܢ ܡܘܬܒܐ ܕܐܬܘܪ̈ܝܐ ܕܬܗܪܢ. ܐܢ ܐܚܬܘܢ ܕܥܪܝܬܘܢ ܒܬܪܝ ܥܠ ܕܗܝ ܫܢܬܐ، ܚܙܝܬܘܢ ܗܝܟ ܥܕܢܐ ܠܝܬ ܗܘܐ ܠܢ ܒܪܟܬܐ ܕܥܐܕܐ ܕܓܡܥܚ ܗܘܐ ܥܐܕܬ̈ܐ ܚܕܪ̈ܘܢܐ ܕܥܐܕܢ̈ܐ، ܡܘܬܒܢ، ܐܝܙܓܕܢ، ܩܐ ܝܘܡܐ ܕܗܝ ܥܕܢܐ، ܝܬܒܚ ܗܘܐ ܚܕܪ̈ܘܢܐ ܕܥܐܕܢ̈ܐ ܒܪܟܬܐ ܕܥܐܕܢ̈ܐ. ܟܠ ܥܕܬܐ ܩܐ ܓܢܗ ܥܐܕܐ ܒܬ ܒܪܟܐ ܗܘܐ، ܡܘܬܒܐ ܙܐ ܩܐ ܓܢܗ ܥܐܕܐ ܒܬ ܒܪܟ. ܝܥܢܝ ܬܚܡܘܢܐ ܝܘܚ ܗܘܐ ܩܕ ܡܢ ܥܐܕܢ̈ܐ ܗܘܝ ܗܘܐ ܠܢ ܪܚܩܝܘܬܐ. ܟܠ ܡܬܐ ܩܐ ܓܢܗ ܒܪܟܬܐ ܕܥܐܕܐ ܒܬ ܗܘܝ ܗܘܐ ܠܗ. ܐܝܢܐ ܚܕ ܒܪܟܬܐ ܕܩܕ ܝܬܒܚ ܗܘܐ ܚܕܪ̈ܘܢܐ ܕܥܐܕܢ̈ܐ، ܡܐܟ ܒܢܘܢ̈ܐ ܒܢܬ̈ܐ ܕܚܕ ܡܠܬ، ܒܪܟܬܐ ܕܥܐܕܢ ܒܘܬ ܝܠܕܐ ܕܦܪܘܩܢ ܡܪܢ ܝܫܘܥ ܡܫܝܚܐ ܒܪܟܚ ܗܘܐ ܠܗ، ܚܘܝܕܢ ܥܡ ܥܐܕܢ̈ܐ ܡܚܙܚ ܗܘܐ ܠܗ. ܝܢ ܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܝܬܒܚ ܗܘܐ ܕܦܢܐ ܕܥܐܕܢ̈ܐ، ܡܢ ܥܐܕܢ̈ܐ ܒܝܗ ܡܦܠܫܚ ܗܘܐ. ܚܕܝܘܬܢ، ܦܨܝܚܘܬܢ ܡܚܙܚ ܗܘܐ ܠܗ، ܠܝܬ ܗܘܐ ܠܢ. ܓܘ ܕܗܝ ܥܕܢܐ ܐܢܐ ܗܘܐ ܠܝ ܬܦܩܬܐ ܡܢ ܥܠܢܢ ܟܗܢ̈ܐ ܕܩܕ ܐܝܬ ܗܘܐ ܠܢ ܡܐܟ ܬܓܒܪܢ ܡܘܬܒܐ ܕܐܬܘܪ̈ܝܐ ܕܬܗܪܢ، ܛܠܒ ܠܝ ܩܕ ܐܗܐ ܝܘܡܐ ܡܬܚ ܠܗ. ܪܒܐ ܓܢܬ̈ܐ ܗܝ ܥܕܢܐ ܓܘ ܣܝܥܬܐ ܕܥܘܡܪ̈ܢܢ ܝܗܘܐ ܝܢ ܟܗܢ̈ܐ ܕܐܝܬ ܗܘܐ، ܕܬܟܪܝ ܠܗ ܐܗܐ ܝܘܡܐ. ܩܕ ܡܘܬܒܝ ܠܢ ܒܪܟܬܐ ܕܥܐܕܐ ܐܠܝܢ. ܐܢ ܚܕܟܐ ܕܥܪܝܬܘܢ ܚܫܒܬܘܢ ܒܪܝ ܒܬ ܚܙܝܬܘܢ ܩܕ ܒܪܟܬܐ ܕܥܐܕܐ، ܟܠ ܥܐܕܐ ܒܚܕܪܐ ܝܗܘܐ ܚܡܫܐ ܕܘܟܢ̈ܐ. ܒܪܟܬܐ ܕܥܐܕܐ، ܥܐܕܐ ܙܥܘܪܐ، ܥܐܕܐ ܙܥܘܪܐ ܥܕܬܐ ܕܡܕܢܚܐ ܝܗܘܐ، ܥܐܕܐ ܕܩܝܡܬܐ ܕܡܪܢ ܥܕܬܐ ܩܬܘܠܝܩܝܬܐ، ܥܐܕܐ ܙܥܘܪܐ ܥܕܬܐ ܐܘܢܓܠܝܬܐ، ܥܐܕܐ ܓܘܪܐ ܩܝܡܬܐ ܕܡܪܢ ܥܕܬܐ ܦܢܛܩܘܣܛܝܬܐ، ܗܘ ܥܐܕܐ ܙܥܘܪܐ ܐܚܪܢܐ ܡܘܬܒܐ ܕܐܬܘܪ̈ܝܐ ܬܗܪܢ. ܗܪ ܒܕܐܗܐ ܩܨܬܐ ܟܐ ܦܪܬܐ ܝܠܗ ܗܘܐ. ܟܡܐ ܫܢ̈ܐ ܡܢ ܕܐܗܐ ܩܨܬܐ ܕܥܒܪܗ، ܚܕ ܥܕܢܐ ܓܘܫܩ ܠܢ ܓܘ ܟܬܒܝ̈ܬܐ ܡܚܒܪܝܬܐ ܩܕ ܦܝܫܐ ܝܢܐ ܫܘܕܪ̈ܐ ܩܕ ܝܗܒܬܐ ܒܪܟܬܐ ܕܥܐܕܐ ܡܘܬܒܐ ܘܩܝܘܡܐ ܦܝܫ ܠܗܘܢ ܡܘܬܡܪܙܐ. ܘܝܠܗ ܐܚܟܝ ܒܪܟܬܐ ܕܥܐܕܐ ܕܥܐܕܬ̈ܐ. ܩܕ ܐܪܒܥܐ ܚܡܫܐ ܫܢ̈ܐ ܩܕܡ ܐܕܝܐ، ܚܕܐ ܗܡܙܡܬܐ ܗܘܐ ܠܗ ܠܢ ܩܡܘܕܝ، ܝܘܡܢ̈ܐ ܕܩܝܡܬܐ، ܥܐܕܐ، ܝܘܡܢ̈ܐ ܥܕܬܢܝ̈ܐ ܦܝܫܝ ܩܐ ܥܕܬܢܝ̈ܐ. ܐܗܐ ܩܨܬܐ ܕܗܘܐ ܠܗ، ܐܢܝ ܬܪܝ ܫܢ̈ܐ ܝܠܗ ܙܐ ܚܕܟܐ ܦܝܫܐ ܡܕܪܙܐ ܓܘ ܡܚܒܪܝܬܐ، ܒܐܬܝܐ ܝܠܗ ܐܓܪ̈ܝܬܐ ܕܦܝܫܐ ܝܢܐ ܫܘܕܪ̈ܐ، ܫܕܘܪܐ ܝܢܐ ܡܘܬܒܐ ܐܝܙܓܕܐ ܥܐܕܬܐ ܘܡܘܕܪ ܒܪܟܬܐ ܕܥܐܕܬܐ. ܐܝܢܐ ܗܪ ܓܘ ܕܐܢܝ ܝܘܡܢ̈ܐ ܒܚܙܝܐ ܝܘܚ ܐܚܢܢ ܩܕ ܥܕܬܐ ܡܕܢܚܝܬܐ، ܝܘܡܐ ܕܥܐܕܐ، ܡܢ ܥܘܡܪܐ ܦܠܛܐ ܝܠܗ، ܒܣܝܩܐ ܝܠܗ ܓܘ ܐܘܢܐ ܕܥܘܡܪܐ ܒܝܬܒܐ ܝܠܗ، ܒܪܘܟܐ ܝܠܗ ܐܝܕܐ ܕܟܗܢ̈ܐ ܥܠܢ̈ܐ ܘܡܘܬܒܐ ܕܥܐܕܐ. ܥܕܬܐ ܩܬܘܠܝܩܝܬܐ ܗܪ ܝܘܡܐ ܕܥܐܕܐ ܡܢ ܓܘ ܥܘܡܪܐ ܦܠܛܐ ܝܢܐ، ܒܨܠܝܐ ܝܢܐ ܓܘ ܐܘܢܐ ܕܥܘܡܪܐ ܒܝܬܒܐ ܝܢܐ، ܒܪܘܟܐ ܝܢܐ ܐܝܕܐ ܕܟܗܢ̈ܐ ܥܠܢ̈ܐ. ܥܕܬܐ ܐܘܢܓܠܝܬܐ ܐܝܟ ܓܡ ܚܡܫܘܫܒܐ ܕܒܬܪ ܥܐܕܐ ܟܐ ܦܝܫܐ ܗܘܐ ܕܒܝܚܬܐ ܒܪܟܬܐ ܡܐܟ ܡܓܠܣ ܐܘܡܙ. ܡܘܬܒܐ ܠܐ ܝܗܘܐ ܗܘܝܐ ܠܗ ܓܘ ܕܐܢܝ ܝܘܡܢ̈ܐ ܫܘܦܐ ܩܕ ܓܢܗ ܗܘܝ ܠܗ ܒܪܟܬܐ ܕܥܐܕܐ. ܘܐܗܐ ܩܨܬܐ ܕܗܘܐ ܠܗ ܥܠܬܐ ܩܕ ܐܚܢܢ ܬܘܚܡܢܢ ܚܕ ܝܘܡܐ ܙܐ ܐܚܢܢ ܒܥܝܐ ܝܘܚ ܡܐܟ ܡܫܬܐܠܢ̈ܐ ܕܐܗܐ ܡܠܬ، ܩܕ ܡܫܬܐܠܢܘܬܐ ܐܚܬܘܢ ܡܘܬܒܬܘܢ ܩܕܠܢ، ܗܘܝ ܠܢ ܚܕ ܘܓܒܘܬܐ، ܚܕ ܘܠܝܬܐ ܩܕܠܢ، ܟܝܕܚ ܠܘܟܘܢ، ܝܗܒܚ ܚܕܪܘܢܐ ܕܥܐܕܐ، ܒܪܟܚ ܠܗ ܥܐܕܐ ܕܥܐܕܐ. ܬܢܚ، ܗܡܙܡܚ، ܡܕܥܚ ܠܘܟܘܢ ܒܘܬ ܐܝܟܢܝܘܬܐ ܐܗܘܠܬܐ. ܒܠܟܐ ܓܘ ܪܒܐ ܚܘܪܙܐ، ܓܘ ܪܒܐ ܥܕܢܬ̈ܐ، ܓܘ ܪܒܐ ܩܨܬ̈ܐ، ܗܘܝܐ ܝܢܐ ܠܓܡܝܬ̈ܐ، ܟܢܘܫܝܐ، مجمع عمومی، ܗܝܟ ܥܕܢܐ ܚܕ ܦܪܨܘܦܐ ܕܥܕܢ ܒܐܬܝܐ ܝܢܐ ܓܘ ܕܐܢܝ ܝܘܡܢ̈ܐ ܕܝܗ ܠܐ ܝܢܐ ܫܪܝܟܐ. ܪܒܐ ܩܨܬ̈ܐ ܩܕ ܐܝܬܢ ܩܕ ܦܝܫܝ ܬܘܢܝܐ ܩܐ ܒܢܝ̈ ܡܠܬܢ ܩܕ ܝܘܟܘܢ ܚܬܘܬܝ ܐܚܘܢܘܬܝ ܣܘܓܘܠ، ܦܝܫܐ ܡܘܕܥܝܬܐ ܠܐܝܩܪܘܟܘܢ. ܒܠܕ ܗܘܝܬܘܢ ܕܐ ܡܘܕܝ ܩܨܬ̈ܐ ܩܘܘܡܐ ܝܢܐ، ܡܘ ܩܪܝܐ ܝܠܗ ܓܘ ܚܝܘܬܐ ܕܡܠܬܢ، ܡܘܕܝ ܓܘܓܐ ܓܪܓ ܗܘܝ ܠܢ، ܡܘܕܝ ܦܣܘܥܝܬ̈ܐ ܓܪܓ ܫܢܚ ܠܗܘܢ، ܩܕ ܫܘܦܪܐ ܕܡܠܬܢ، ܝܘܩܪܐ ܕܡܠܬܢ، ܐܝܟܢܝܘܬܐ ܕܡܠܬܢ ܝܕܥܚ ܠܗ ܘܡܚܙܚ ܠܗ ܩܐ ܐܚܪ̈ܢܐ. ܩܕ ܗܘ ܓܘܓܢ، ܗܝ ܐܝܟܢܝܘܬܢ ܐܬܝܐ ܗܘܝܐ ܥܠ ܦܣܘܥܬܐ ܫܢܝܐ. ܩܕ ܟܝܕܚ ܢܘܟܪ̈ܝܐ ܙܐ ܡܢ ܡܫܬܐܠܢ̈ܐ ܕܐܬܪܐ ܙܐ ܩܡܝ ܐܬܝ ܝܬܒܝ ܕܦܠܢ ܚܙܝ ܠܢ. ܝܬܒܚ ܡܢ ܡܫܬܐܠܢ̈ܐ ܗܡܙܡܚ، ܛܠܒܚ ܘܫܩܠܚ ܡܢܕܝܢ̈ܐ ܕܒܥܝܐ ܝܘܚ. ܗܡܢܘܢ ܥܠܝ، ܗܡܢܘܢ ܥܠܝ، ܟܘܡܐ ܕܛܠܒܚ ܠܗ ܩܐ ܕܝܢ ܦܝܫܐ ܝܠܗ ܝܗܒܐ. ܗܪ ܓܘ ܕܐܗܐ ܐܘܢܐ ܐܚܢܢ ܕܫܬܐ ܒܝܢ ܝܠܗ ܡܢ ܡܫܬܐܠܢ̈ܐ ܟܝܕܐ ܝܘܚ، 2 ܡܠܝܪܕܐ ܬܘܡܢ̈ܐ ܬܡܐ ܙܘܙ̈ܐ ܚܘܪܓܢܐ ܩܬܝ. آقای شهردار تهران. 2 ܡܠܝܪܕܐ ܬܘܡܢ̈ܐ. ܬܡܐ ܣܠܘܢ ܡܘܬܪܣܐ ܠܗ ܩܬܢ. ܣܠܘܢ ܦܪܝܩܬܐ ܝܠܗ ܬܒܝܠ ܠܐ ܫܩܝܠܐ، ܩܐ ܡܘܬܒܐ ܙܐ ܚܫܒܝ ܕܝܢ ܬܒܝܠ ܠܐ ܫܩܝܠܐ. ܣܒܒ ܓܗܐ ܚܕ ܐܢܐ ܣܪܡܝܫ ܓܪܡܝܫ ܘܐܬܝ ܡܬܝ ܠܗ، ܠܐ ܝܢܐ ܡܬܘܝܐ ܐܫܬܐ ܫܒܥܐ ܝܪ̈ܚܐ ܩܡ ܐܕܝ 250 ܡܠܝܘܢ ܛܝܡܐ ܗܘܐ، ܐܕܝ ܡܪܐ 400، 450 ܡܠܝܘܢ ܬܘܡܢ̈ܐ. ܐܡܝܪܢ ܩܐ ܕܝܢ ܡܪܐ ܒܘܬ ܚܘܫ ܬܠܚ. ܐܝ ܟܝܬܐ ܡܝܬܐ ܠܐܟܐ، ܐܝ ܫܪܟܬܐ ܓܘ ܚܕܟܡܐ ܚܘܪܙܐ ܕܝܢ ܩܡܝ ܐܬܝ، ܐܢܝ ܝܘܬܪܢܐ ܩܕ ܒܐܬܝܐ ܝܘܚ ܒܫܩܠܐ. ܐܢ ܓܘ ܚܕ ܥܕܢܐ ܒܪܟܬܐ ܕܥܐܕܐ ܒܐܬܝܐ ܝܘܚ، ܐܚܢܢ ܒܚܙܝܐ ܝܘܚ ܒܪܟܬܐ ܕܥܐܕܐ ܒܐܬܝܐ ܝܢܐ ܡܢ ܫܗܪܕܪܝ ܕܚܕ منطقة ܒܐܬܝܐ ܝܢܐ، ܛܘܦܣܐ ܡܚܢ منطقة ܕܐܫܬܐ، ܒܐܬܝܐ ܝܢܐ ܫܪܘܟܐ ܝܢܐ ܓܘ ܥܘܡܪܐ ܕܥܕܬܐ ܐܘܢܓܠܝܬܐ، ܥܕܢܐ ܒܛܠܒܐ ܝܢܐ ܡܘܕܝ ܣܢܝܩܘܝܬܐ ܐܝܬܠܘܟܘܢ، ܒܐܡܪܐ ܠܐܟܐ ܥܘܡܪܐ ܒܥܝܐ ܝܘܚ ܚܕ ܥܐܕܐ ܦܝܫܐ ܓܪܝܫܬܐ. ܐܢܐ ܠܐ ܝܘܢ ܒܝܕܥܝܐ ܒܠܟܐ ܕܡܠܝܘܢ̈ܐ ܙܘܙ̈ܐ ܚܪܘܓܐ ܝܢܐ ܥܘܡܪܐ ܥܒܝܕ تعمير ܘمرمت ܘنقاشی ܘܫܪܟܐ، ܫܪܟܐ ܦܣܘܥܝܬ̈ܐ ܫܢܘܝܐ ܝܢܐ ܡܢ ܪܫܢܐ ܒܪܫܢܐ. ܐܗܐ ܐܝܟܐ ܟܐ ܡܨܚ ܐܚܢܢ ܡܝܬܚ ܠܗ ܠܐܝܬܘܬܐ؟ ܕܐܟܝ ܓܗܐ ܚܙܚ ܠܗ؟ ܕܐܟܝ ܐܬܚ ܥܠܘܗ ܓܘܓܝ ܓܘܓܚ ܐܙܚ ܩܕ ܡܛܚ ܐܚܘܠܬܢ ܓܘ ܕܐܗܐ ܐܬܪܐ ܐܡܝܢܐ، ܓܘ ܕܐܢ مجمع عمومي، ܟܢܫܐ ܕܡܠܬܢ ܫܪܘܟܐ ܝܠܗ ܫܡܝܠܗ. مجمع عمومي ܕܥܘܡܪ̈ܢܢ ܩܬܝ ܒܝܬܝ ܓܢܢ ܗܘܚ ܩܛܝܠܗ 123، 150 ܓܢܐ ܒܐܬܝܐ. مجمع عمومي ܕܡܘܬܒܐ ܕܐܬܘܪ̈ܝܐ ܕܬܗܪܢ ܥܕܢܐ ܡܬܘܒܐ ܝܘܚ ܒܐܬܝܐ ܝܢܐ 123، 40، 178 ܓܢܬ̈ܐ. ܕܘܩܘܢ ܐܚܢܢ ܡܢ 50 ܓܢܬ̈ܐ ܪܚܫܚ ܗܕܟ ܣܪ ܡܛܝܚ ܥܠ 178 ܓܢܬ̈ܐ. مجمع عمومي ܝܢ ܒܥܝܚ ܡܚܕܪܚ ܠܗ، ܩܕ ܚܒܪ̈ܢܢ ܬܢܚ ܠܗܘܢ، ܩܛܝܬ̈ܢ ܩܛܥܚ ܠܗܘܢ، ܓܘܓܢ ܓܘܓܚ ܠܗܘܢ، ܐܬܚ ܐܙܚ. ܣܘܓܘܠܝ ܐܚܬܘܢ ܚܝܢ ܬܗܪܢ ܝܬܘܢ. ܒܟܠ ܕܝܬ ܐܚܢܢ ܐܡܨܚ ܝܘܬܪܢܐ ܫܩܠܚ ܡܢ ܕܐܢܝ ܓܘܓܐ. ܡܘ ܥܒܕܐ ܝܘܚ ܡܘܚܒ̈ܝ؟ ܥܠ ܗܝܟ ܚܕ ܡܢܘܟܘܢ ܠܐ ܒܝܕܥ ܩܪܢ. ܚܛܪܓܡ ܝܘܢ، ܐܝ ܒܨܘܪܬܐ ܡܢ ܕܝܘܟܘܢ ܝܬܝܒܬܘܢ ܠܐܟܐ، ܩܐ 190 ܡܢܘܟܘܢ ܝܬܝܒܬܘܢ ܪܝ ܝܬܘܢ. 10 ܩܐ 100 ܪܝ ܠܐ ܝܢܐ ܫܒܝܩܐ. ܐܝܢܐ ܩܐ ܕܝܢ، ܩܐ ܡܠܬܐ ܕܝܢ فاجعة ܝܠܗ ܡܘܚܒ̈ܝ، ܩܐ ܕܝܝ ܢܢܓܝ ܝܠܗ ܩܐܝ، ܩܕ ܐܝܙܓܕܘܟܘܢ ܝܘܢ. ܩܕ ܐܬܝ ܓܘ انتخابات ܓܘ ܬܗܪܢ 1220 ܓܢܝܗܝ ܪܝ ܕܪܝ. ܡܘܕܝ ܓܘܪܐ ܐܢܐ ܐܙܠܢ ܚܕܟܐ ܐܚܪܬܐ ܛܠܒܢ ܚܕ ܫܘܠܐ ܬܝܡܘܢ ܥܒܕܘܢ ܠܗ ܩܐ ܕܝܝ؟ ܐܓܐ ܩܠܝܒܐܦ ܠܐ ܬܢܐ، ܐܓܐ ܐܢܐ ܩܐ ܐܠܦܐ ܓܢܝܗܝ ܐܬܢ 2 ܡܠܝܪܕ ܙܘܙ̈ܐ ܚܪܓܢ. ܚܕ ܡܫܬܐܠܢܐ ܐܚܪܢܐ ܚܒܪܐ ܠܐ ܬܢܝ ܠܗ. ܐܢ ܚܒܪ̈ܐ ܚܫܬ ܥܒܕܢ، ܐܢ ܚܒܪ̈ܢܐ ܕܝܝ ܐܢ ܒܣܡܐ ܠܘܟܘܢ ܟܠ ܕܘܟܐ ܗܡܙܡܘܢ ܓܘ ܕܐܗܐ ܡܠܬ. ܩܕ ܝܕܥܝ ܐܢ ܦܪܨܘܦܐ ܓܢܗ ܡܘܪܕܢܐ ܒܝܕܥܝܐ ܝܢܐ. ܐܢ ܦܪܨܘܦܐ ܓܢܗ ܥܨܡܐ ܒܗܬܪܘܢ ܒܝܕܥܝܐ ܝܢܐ. ܐܢ ܦܪܨܘܦܐ ܕܒܚܫܒܢ ܚܕܟܐ ܩܪܝܬܐ ܥܠܘܠܗ، ܚܕܟܐ ܕܘܠܬܐ ܥܠܘܠܗ، ܚܕܟܐ ܠܐ ܒܝܕܥܝܐ ܡܨܝܬܐ ܥܠܘܠܗ، ܟܠ ܡܢܕܝ ܓܘ ܕܐܗܐ ܡܠܬ ܕܘܩܝ ܠܗ ܒܐܨܠ ܒܐܪܙܫ ܥܒܕ ܐܬܐ. ܪܫܝ ܓܫܩܝ ܐܗܐ ܡܢܕܝ ܙܝܢܐ ܡܚܝܠܢ ܕܐܗܐ ܡܠܬ. ܐܢܝ ܩܨܬ̈ܐ ܒܐܬܝܐ ܝܢܐ ܒܪܝܐ ܝܢܐ ܚܕܟܡܐ ܐܗܘܠܬ̈ܐ، ܩܕ ܥܕܢܐ ܕܐܚܢܢ ܒܥܝܐ ܝܘܚ ܐܬܚ ܐܙܠܚ ܝܬܒܚ ܗܡܙܡܚ، ܙܘܕܐ ܛܠܒܚ ܡܪܐ ܡܢܝܢܘܟܘܢ 4250 ܚܕܟܡܐ ܓܢܝܗܝ ܓܘ ܕܐܗܐ ܐܬܪܐ. ܐܢܐ ܓܢܝ ܒܩܛܠܢܗ ܕܐܙܠܢ ܒܝܬܒܢ، ܫܪܢ ܗܡܙܘܡܐ، ܕܐܙܠܢ ܒܝܬܒܢ، ܬܢܢ ܗܕܟܐ ܗܕܟܐ ܐܚܢܢ 20، 25 ܐܠܦ̈ܐ ܓܢܝܗܝ ܝܘܚ ܓܘ ܐܝܪܢ، ܐܝܢܐ 4200، 300 ܓܢܬ̈ܐ ܪܝ ܕܪܝ. ܣܘܓܘܠܝ ܒܥܝܢ ܐܢܝ ܓܡܥܝܬ̈ܐ ܗܘܝ ܠܢ، ܩܕ ܚܙܚ ܠܗ ܚܘܒܢ، ܡܥܒܕܚ ܕܪܚ ܚܘܒܐ، ܡܥܒܕܚ ܓܘܓܐ ܒܥܝܚ ܓܘܓܚ ܠܗܘܢ، ܗܘܝ ܝܗܒܢ ܕܚܕ ܝܘܩܪܐ ܩܐ ܡܠܬܢ. ܠܐ ܩܐ ܝܘܢܬܢ ܒܝܬ ܚܘܪܝܐ. ܐܢܐ ܒܐܠܦܐ ܪܝ ܙܐ ܥܒܪܢ ܓܘ مجلس. 500، 1000 ܓܢܝܗܝ ܫܪ̈ܝܟܢܐ ܗܘܝ، ܘܐܢܐ ܒ600 ܕܢܐ ܪܝ ܙܐ ܥܒܪܢ ܓܘ مجلس. ܠܐ ܒܝܕܥܝܐ 500 ܓܢܝܗܝ ܪܝ ܕܪܝܢܐ ܗܘܝ، ܘܐܢܐ ܒ300 ܪܝ ܙܐ ܥܒܪܢ ܓܘ مجلس. ܗܝܟ ܟܪ ܠܝܬ ܠܗ ܩܐ ܕܝܝ ܪܝ ܕܝܝ ܡܢ ܪܝ ܕرئيس مجلس ܚܝܠܐ. ܐܢ ܬܝܒܢ ܓܘ ܕܗܝ مجلس، ܟܐ ܐܢܐ ܟܐ ܚܕ ܦܪܨܘܦܐ ܐܚܪܢܐ. ܐܝܢܐ ܥܕܢܐ ܕܚܕ ܕܢܐ ܡܬܠܐ ܚܕܟܐ ܒܬ ܐܬܝ ܒܪܦܝܠܐ، ܐܢܐ ܬܡܐ ܒܥܝܢ ܦܫܪܢ ܥܒܪܢ ܓܘ ܐܪܥܐ، ܬܢܢ ܐܪܥܐ ܕܫܘܠܦܢ ܥܒܪܢ ܓܘܗ. من میام با اینقدر میلیون رای، یکی میاد با 500 رای، 1000 رای. ܬܘܢܝܐ ܝܢܐ، ܬܢܝܐ ܝܢܐ، ܗܡܙܘܡܐ ܝܢܐ ܐܢܝ. ܐܝܬ ܐܬ ܓܘ ܟܠ ܕܐܢܝ ܗܡܙܡܝܬ̈ܐ، ܓܘ ܟܠ ܕܐܢܝ ܓܘܓܐ، ܕܐܬܚ ܒܝܬܒܚ ܓܢܢ ܦܪܫܚ ܠܗ. ܐܢܐ ܡܐܟ ܚܕ ܐܢܐ ܗܕܡܐ ܕܚܕ ܐܢܐ ܥܕܬܐ، ܘܠܝܬܝ ܠܙܡ ܗܕܐ ܐܝܕܐ ܕܡܫܬܐܠܢ̈ܐ ܕܗܝ ܥܕܬܐ ܕܓܢܝ ܒܪܟܢܗ. ܐܚܬܘܢ ܙܐ ܗܕܟ، ܟܠ ܚܕ ܡܢܢ ܗܕܟ. ܥܕܬܢ ܙܐ ܒܝܬܒܝ ܕܦܢܐ ܕܐܘܕܠܐ، ܟܠ ܐܘܡܬܢ ܙܐ ܐܙܠܚ ܝܬܒܚ ܒܪܟܚ ܠܗ، ܣܒܒ ܥܕܬܢ ܐܘܡܬܢ ܠܐ ܝܢܐ ܦܪܝܫܐ ܒܐܘܕܠܐ. ܐܝܢܐ ܩܡܘ ܐܕܝܘܡ ܠܐ ܓܗܐ ܗܘܝ ܥܠܢܢ، ܟܗܢܢ، ܐܕܝܘܡ ܩܡܘ ܠܐ ܓܗܐ ܗܘܝ ܝܬܝܒܐ ܠܐܟܐ؟ ܡܓܐ ܐܚܢܢ ܠܐ ܚܝܫܝ ܐܝܕܐ ܒܘܪܟܐ؟ ܡܓܐ ܐܚܢܢ ܠܐ ܚܕܡܐ ܕܡܠܬ؟ ܡܓܐ ܐܚܢܢ ܗܕܡܐ ܕܐܢܝ ܥܕܬ̈ܐ ܠܐ ܝܘܚ؟ ܡܓܐ ܚܘܪܡܬ ܐܝܩܪܐ ܡܬܝܬܐ ܐܚܟܝ ܡܢ ܚܕ ܓܒܐ ܟܐ ܗܘܝܐ؟ ܡܟܦܬܐ ܕܓܢܐ ܚܕ ܐܢܫܐ ܓܪܓ ܓܢܗ ܡܟܦ ܠܗ؟ ܝܐ ܡܟܦܬܐ ܡܢ ܟܠ ܐܘܡܬܢ ܓܪܓ ܗܘܝܐ. ܟܠ ܛܥܘܢܬܗ ܪܒܐ ܝܠܗ، ܟܠ ܕܪܓܗ ܥܠܝܐ ܝܠܗ، ܐܘ ܓܢܗ ܒܘܫ ܓܪܓ ܡܟܦ ܠܗ. ܐܗܐ ܟܝܢܐ ܝܠܗ. ܒܚܙܝܐ ܝܘܚ ܓܘ ܕܫܝܬܐ، ܒܚܙܝܐ ܝܘܚ ܐܝܠܢܐ ܛܥܘܢܬܐ ܝܗܒܢܐ ܟܡܐ ܪܫܢܐ ܛܥܘܢܬܐ، ܥܕܢܐ ܝܩܘܪܬܐ ܗܘܝܐ ܝܠܗ ܓܢܗ ܡܟܘܦܐ ܝܠܗ. ܟܡܐ ܐܚܢܢ ܡܢ ܐܕܝܘܡ ܠܒܬܪ، ܗܠ ܕܘܝܡܐ ܕܐܢܐ ܐܝܙܓܕܢ، ܐܝܕܐ ܓܘܪܐ، ܐܝܕܐ ܙܥܘܪܐ، ܐܢ ܒܢܘܫܝ ܡܐܟ ܐܝܙܓܕܐ ܕܡܠܬ ܕܘܩܢ ܚܡܫܐ ܓܢܬ̈ܐ ܙܐ ܒܬ ܕܘܩܢ. ܗܡܗܢܓ ܥܒܝܕܚ ܗܘܐ، ܩܕ ܒܥܝܬ ܚܡܫܘܫܒܐ ܟܠ ܡܘܝܕܠܐ ܒܕܒܩܢܐ، ܪܘܝܬܐ ܐܚܢܢ ܕܘܩܚ ܠܗ، ܠܐ ܒܝ ܩܡ ܥܕܢܐ ܙܐ ܕܘܩܚ ܠܗ. ܘܐܗܐ ܥܠ ܡܕܥܬܐ ܕܪܒܐ ܩܨܬܐ ܪܒܐ ܗܓܬܐ. ܪܒܐ ܗܡܢܘܢ ܥܠܝ، ܐܚܘܠܬ̈ܐ ܗܝܟ ܠܐ ܝܢܐ ܒܣܝܡ̈ܐ. ܐܚܘܠܬ̈ܐ ܠܐ ܝܢܐ ܫܦܝܪ̈ܐ. ܐܝܟܢܝܘܬܐ، ܓܘܓܐ، ܟܠ ܚܕ ܡܢܕܝ ܓܘ ܚܕ ܐܚܘܠ ܝܠܗ ܩܕ ܪܒܐ ܨܠܘܬܐ ܝܠܗ. ܡܘܚܒ̈ܝ، ܬܗܪܢ ܓܗܬܢܐ ܝܠܗ. ܐܝܕܢܝ ܬܫܥܐ ܓܘܪ̈ܐ ܩܕ انتخابات ܕمجلس ܝܢܐ، ܓܗܬܢܐ ܝܠܗ ܩܘܡܢܬܐ ܝܠܗ ܬܗܪܢ ܚܡܫܐ ܓܢܬ̈ܐ ܬܘܪܝܐ ܡܝܬܝ. ܓܗܬܢܐ ܝܠܗ. 25 ܓܢܬ̈ܐ ܚܝܫܢܐ دور دوم. ܝܥܢܝ ܚܙܝܡܘܢ ܐܚܘܠܬ̈ܐ ܐܝܬܢ. ܡܢ 290 ܓܢܬ̈ܐ ܩܘܪܒܐ 230 ܓܢܬ̈ܐ ܦܝܫܐ، 130 ܓܢܬ̈ܐ، 150 ܓܢܬ̈ܐ ܦܝܫܐ ܝܢܐ ܦܪܝܫܐ. ܝܥܢܝ ܐܚܘܠܬ̈ܐ ܓܫܩܘܢ ܝܥܢܝ 15 ܕܝܚܐ ܒܬ ܦܝܫܐ ܝܢܐ. ܡܢ نمایندگان فعلی ܕمجلس ܩܕ ܐܝܬܢ، ܪܒܐ ܒܨܘܪܐ ܦܝܫܐ ܝܢܐ ܦܪܝܫܐ. ܡܢ مجلس ششم ܗܠ ܐܟܐ ܫܒܥܐ ܓܢܬ̈ܐ ܦܝܫܐ ܝܢܐ ܦܪܝܫܐ. ܟܠ ܚܕ ܦܪܨܘܦܐ ܕܒܚܙܝܐ ܝܬܘܢ، ܝܥܢܝ ܐܘܚܟܐ ܫܘܚܠܦܐ ܐܬܝܐ ܝܢܐ، ܐܘܚܟܐ ܓܘ ܚܕܬܐ ܝܢܐ، ܐܚܘܠܬ̈ܐ ܚܕܬܐ ܝܢܐ، تصمیمات ܚܕܬܐ ܝܢܐ، ܚܕܟܡܐ ܩܘܡܝܬ̈ܐ ܒܐܬܝܐ ܝܢܐ ܩܘܡܐ ܝܢܐ ܩܕ ܓܪܓ ܝܕܥܚ ܠܗܘܢ ܡܢ ܡܘܚܒ̈ܝ. ܓܪܓ ܚܙܚ ܠܗܘܢ. ܗܡܢܘܢ، ܗܡܢܘܢ ܒܕܐܢܝ ܝܘܡܢ̈ܐ ܩܕܝܫ̈ܐ. ܒܕܐܢܝ ܝܘܡܢ̈ܐ ܩܕܝܫ̈ܐ. ܩܡ ܚܘܬ ܦܪܘܩܢ ܡܪܢ ܝܫܘܥ ܡܫܝܚܐ، ܩܝܡܬܐ ܕܡܪܢ. ܘܟܠ ܕܐܢܝ ܐܚܘܠܬ̈ܐ ܡܘܚܒ̈ܝ، ܐܝܟܢܝܘܬܐ ܐܚܘܠ ܡܥܒܘܕܐ ܝܠܗ ܩܕ ܨܠܝ ܠܗ. ܐܘ ܚܕܪܘܢ ܕܐܘܕܠܐ ܒܟܠ ܒܗܢܐ ܕܡܬܘܝܢܬ ܠܗ. ܚܫ ܠܗ ܡܢܘܟ. ܟܠ ܚܕ ܓܡܥܬܐ ܕܒܥܝܐ ܗܘܝܐ ܓܘ ܕܐܗܐ ܡܠܬ ܓܪܓ ܫܪܟܝܬܘܢ ܓܘܗ. ܣܒܒ ܐܚܘܠܬ̈ܐ ܡܢܕܝܢ̈ܐ ܚܕܬ̈ܐ ܐܝܬܢ. ܐܢܐ ܠܐ ܝܘܢ ܬܚܡܘܢܐ ܒܘܬ ܕܝܝ ܕܪܩܘܒܠ ܕܝܝ ܡܐ ܗܡܙܡ، ܡܘܕܝ ܓܘܓ، ܡܘܕܝ ܥܒܕ. ܩܘܕܡܐ ܒܪܫ ܪܒܐ ܡܢܘܟܘܢ ܚܙܝܬܘܢ ܓܘ صدای آمریکا ܡܘܒܝܢܐ ܕܪܩܘܒܠ ܕܝܝ، ܚܕ ܡܢ ܕܠܐܟܐ ܟܠ ܝܘܡܐ ܡܢ ܕܐܗܐ ܦܐܘܐ ܠܕܗܘ ܦܐܘܐ ܕܝܠܗ ܐܕܝ ܝܬܝܒܐ ܠܬܡܐ ܕܪܩܘܒܠ ܕܝܝ ܗܡܙܡܢ. أصلاً ܠܐ ܝܘܢ ܬܚܡܘܢܐ. ܬܝܒܬܐ، ܗܡܙܡܬܐ، ܓܘܓܐ، ܐܢܝ ܗܝܟ ܠܐ ܝܢܐ ܬܚܡܢܬܐ ܩܢܟܪܝ. ܐܢܐ ܐܗܐ ܡܫܬܐܠܢܘܬܐ ܫܩܝܠܘܢ، ܗܪ ܠܐܟܐ ܟܠܝܢ ܗܘܐ ܓܘ مجلس ܫܝܫܘܢ، ܒܕܘܟ ܗܘܐ ܬܪܝܒܘܢ. ܗܠ ܕܐܗܐ ܓܪܓܐ ܕܗܕܟܐ ܡܝܙܐ ܕܐܝܬ ܗܘܐ ܠܢ، ܩܕܝܫܘܬܐ ܕܦܛܪܝܪܟܐ ܝܬܝܒܐ، ܚܣܝܘܬܐ ܡܪܝ ܪܡܙܐ ܝܬܝܒܐ، ܟܗܢ̈ܐ ܝܬܝܒܐ ܗܘܘ، ܦܝ ܦܠܓܐ ܕܡܪܝ ܕܢܚܐ ܘܡܪܝ ܪܡܙܐ ܐܓܐ ܟܗܪܘܒܝ ܝܬܝܒܐ ܗܘܐ رئيس المجلس. ܓܘ ܕܐܗܐ جمع ܕܠܐܟܐ ܩܘܪܒܐ 50 ܓܢܝܗܝ معاونين وزير، ܐܘܪܓܢ̈ܐ ܦܪ̈ܝܫܐ ܦܪ̈ܝܫܐ ܝܬܝܒܐ، 300 ܓܢܝܗܝ ܐܬܘܪ̈ܝܐ ܝܬܝܒܐ. ܚܕ ܪܡܫܐ ܕܠܐܟܐ ܐܢܐ ܝܗܒܠ. ܗܘ ܝܘܡܐ ܠܐܟܐ ܟܠܐ ܠܝ ܗܘܡܙܡ ܠܝ، ܐܢ ܦܪܨܘܦܐ ܝܬܝܒܐ ܝܢܐ ܠܐܟܐ ܬܟܪܝ ܠܗ، ܫܒܥܐ ܬܡܢܝܐ ܐܝܡܢ̈ܐ، ܬܡܢܝܐ ܫܢ̈ܐ، ܬܫܥܐ ܫܢ̈ܐ ܩܕܡ ܗܕܟܐ. ܬܟܪܝ ܠܗ. ܟܠܐ ܠܝ ܠܐܟܐ ܐܡܪܝ ܐܢܐ ܠܐ ܝܘܢ ܗܘ ܩܝܘܡܐ ܩܕ ܚܕ ܡܢܕܝ ܗܡܫܐ ܓܘ ܕܐܗܐ ܡܠܬ ܥܠܬܐ ܕܦܫܡܬܐ ܝܠܗ ܟܐ ܡܦܠܚܝ ܗܘܘ ܠܗ، ܩܕ ܩܝܘܡܐ ܕܝܢ ܬܐ ܐܙܠܝ ܓܘ مجلس ܒܝܬܒܝ ܬܢܝ ܦܢܓܪܐ ܦܬܘܚ ܬܪܥܐ ܕܘܪ. ܐܡܪܝ ܐܢܐ ܠܐ ܝܘܢ ܡܢ ܕܐܢܝ. ܪܒܐ ܬܘܢܣܐ ܗܘܡܙܡ ܠܝ. ܪܒܐ ܓܢܝܗܝ ܝܬܝܒܐ ܠܐܟܐ ܐܡܝܪܝ ܗܘܘ ܒܕܐܗܐ ܗܡܙܡܬܐ ܝܘܢܬܢ ܐܗܐ ܡܠܬ ܒܥܝ ܡܩܛܠ ܠܗ. ܝܘܡܐ ܕܐܪܒܥܒܫܒܐ ܘܚܕܒܫܒܐ ܕܐܢ ܚܝܫܢ ܓܘ مجلس، ܐܓܐ ܟܗܪܘܒܝ ܩܐ ܚܦܝܩܐ ܝܠܗ نمایندگان ܩܪܝܐ ܠܗ ܐܡܝܪܗ ܬܝܡܘܢ ܠܐܟܐ ܐܚܢܢ ܗܕܟܐ نماینده ܒܝܘܚ ܓܘ مجلس ܗܘܝ ܠܗ. بشهامت درخواست ܕܗܩܘܝܬ̈ܐ ܙܕܩ̈ܐ ܒܬܐ. ܐܡܝܪܗ ܐܓܐ ܒܝܬ ܟܘܠܝܐ ܗܠ ܕܗܘ ܝܘܡܐ ܕܐܢܐ ܓܘ ܕܐܗܐ ܐܬܪܐ ܝܘܢ ܡܫܬܐܠܢܘܬܐ ܐܝܬ ܠܝ ܐܬ ܟܠ ܡܢܕܝ ܕܒܥܝܬ ܩܐ ܕܝܝ ܬܢܝ ܐܢܐ ܒܕ ܥܒܕܢ ܠܗ ܩܐ ܕܝܘܟ. ܘܗܘ ܝܘܡܐ ܐܬܐ ܠܢ ܒܘܬ ܕܝܗ ܗܡܙܘܡܚ ܗܘܐ، ܐܓܐ ܟܗܪܘܒܝ ܩܡ ܠܗ ܟܠܐ ܠܗ ܥܠ ܐܩܠܗ، ܟܠܐ ܠܗ ܥܠ ܐܩܠܗ. ܐܡܝܪܗ ܐܢ ܣܙܓܘܪܐ ܝܢܐ ܒܪܒܪܘܬܐ ܕܝܗ ܩܝܡܐ ܕܝ ܠܐܩܠܗ ܟܠܝ ܗܘܐ ܚܒܪܐ ܬܘܢܝ ܠܗ. ܝܥܢܝ ܗܘ ܕܝܢܗ ܩܕ ܐܡܝܪܗ ܐܢܐ ܩܬܘܟܘܢ ܕܝܢܢ̈ܐ ܡܢ ܦܪܥܢ. ܟܠܐ ܠܗ ܠܐܩܠܗ، ܐܡܝܪܗ ܟܘܬ ܡܩܘܒܠ ܩܝܡܐ ܥܒܕ. ܕܪ ܣܘܪܬ ܟܬܝܒܐ ܝܢܐ، ܬܢܐ ܐܢ موافق ܝܢܐ ܩܝܡܐ ܥܒܕܝ، ܐܝܬ ܓܢܗ رئيس ܝܢ ܩܡ ܝܢ ܠܐ ܩܡ، ܐܝܢܐ ܩܝܡܐ ܩܘܢܝܬܪܐ ܕܥܒܕ ܠܗ ܚܪܬܐ ܩܡ. ܐܝܢܐ ܐܘ ܩܡ ܠܗ ܟܠܐ ܠܗ ܐܫܬܐ ܫܒܥܐ ܓܢܝܗܝ ܡܢ 108 ܓܢܬ̈ܐ ܪܝ ܠܐ ܝܗܒܠ ܐܚܪܢܐ ܪܝ ܝܗܒܠ. ܐܝܬ ܓܢܐ ܠܐܟܐ ܓܘ ܐܘܢܐ ܡܪܐ ܡܩܛܠ ܠܢ، ܐܝܢܐ ܒܐܬܝܐ ܝܠܗ ܒܚܫܐ ܠܗ. ܓܘ ܕܗܘ ܝܘܡܐ ܐܡܝܪܝ ܐܢܐ ܐܪܝܫܝ ܐܗܐ ܡܫܬܐܠܢܘܬܐ ܩܘܒܠܘܢ، ܐܪܝܫܝ ܒܝܗܒܢ ܩܐ ܕܐܗܐ ܡܠܬ. ܐܕܝܘܡ ܙܐ ܬܢܘܝܢ، ܐܪܒܥܐ ܫܢ̈ܐ ܚܕ ܝܪܚܐ ܐܚܪܢܐ ܡܢ ܐܕܝܘܡ ܠܒܬܪ ܙܐ ܐܗܐ ܚܒܪܐ ܬܢܝ. ܘܣܦܪܬܝ ܝܠܗ ܡܘܚܒ̈ܝ، ܛܠܒܬܝ ܝܠܗ ܡܢܕܪܫ ܙܐ ܦܪܦܘܠܢ ܒܝܘܟܘܢ ܓܘ ܕܐܢܝ ܝܘܡܢ̈ܐ، ܓܘ ܕܐܢܝ ܝܘܡܢ̈ܐ ܕܒܚܬܐ ܘܐܝܣܪܐ ܘаз خودگذشتگی ܘܠܐ ܡܘܕܐ ܣܪܕܢܬܐ، ܟܠ ܚܕ ܦܨܠܐ ܓܘܢܓܪܐ ܩܒܠܬܐ ܕܩܕ ܡܪܢ ܩܘܒܠܗ ܠܗ. ܡܚܕܐ ܡܫܝܚܝ̈ܐ ܫܪܝܪ̈ܐ، ܡܚܕܐ ܐܘܡܬܐ ܕܡܫܝܚܝܘܬܐ ܩܘܒܠܐ ܠܢ، ܡܚܕܐ ܐܘܡܬܐ ܩܕܡܝܬܐ، ܒܐܬܝܬܢ ܠܐܟܐ ܠܐ ܓܢܓܪܐ. ܒܐܬܝܬܢ ܫܪܟܬܐ ܓܘ ܓܡܥܝܬܢ، ܒܬ ܗܘܚ ܥܠܬܐ ܕܚܠܢܬܐ ܕܡܠܬܢ، ܝܗܒܢܬܐ ܕܗܝܒܝ ܩܐ ܕܐܢܝ ܦܪ̈ܨܘܦܐ ܕܝܢܐ ܓܘ ܕܐܗܐ ܓܪܓܐ. ܦܪܝܫܐ ܝܬܘܢ، ܪܝ ܝܘܬܘܢ، ܦܪܝܫܐ ܝܬܘܢ، ܪܝ ܝܘܬܘܢ. ܣܦܪܬܐ ܕܣܢܕܬܐ ܡܢܘܟܘܢ ܐܝܬܠܢ. ܩܕ ܗܘܝܬܘܢ ܥܕܢܐ ܕܐܢܐ ܐܗܐ ܟܢܫܐ ܒܚܙܝܐ ܝܘܢ ܐܘܢܐ ܡܠܝܬܐ، ܥܕܢܐ ܕܐܗܐ ܒܚܙܝܐ ܝܘܢ، ܐܢܐ ܓܘܪܐܬ ܡܫܟܘܚܐ ܣܘܓܘ. ܩܕ ܐܙܠܢ ܝܬܒܢ ܥܠ ܙܕܩܐ ܗܩܘܝܬ̈ܐ ܕܝܘܟܘܢ ܕܪܫܐ. ܥܕܢܐ ܕܐܗܐ ܐܘܢܐ ܣܦܝܩܬܐ ܗܘܝܐ، ܬܢ ܩܡܝ، ܩܐ ܒܘܬ ܡܝ، ܐܢܐ ܐܙܠܢ ܦܨܠܬܐ ܫܠܡܐ. ܐܙܠܢ ܡܚ ܕܝܘܟܘܢ ܚܕ ܒܪܢܫܐ. ܐܙܠܢ ܡܚ ܕܝܘܟܘܢ ܚܕ ܦܪܨܘܦܐ، ܟܡܐ ܬܗܕܢ، ܟܡܐ ܐܢܨܢ، ܚܕ ܦܨܠܬܐ ܫܠܡܐ، ܩܕ ܒܥܝܢ ܝܘܬܪܢܐ ܫܩܠܢ ܐܝܢܐ ܣܢܕܬܐ ܠܐ ܚܙܢ، ܫܪܟܬܐ ܡܢܘܟܘܢ ܠܐ ܚܙܢ، ܒܬܢܢ ܩܡܝ ܝܢ ܠܐ، ܘܓܕܢܢ ܬܚܡܢ. ܦܪܨܘܦܐ ܐܬܝܐ ܝܢܐ ܚܝܫܐ ܝܢܐ ܝܘܡܐ ܕܪܘܝܬܐ ܘܕܩܘܝܪ̈ܘܬܐ ܕܕܘܠܒ، ܬܠܝܦܘܢܐ ܒܬܪ ܬܠܝܦܘܢܐ ܒܝܢܐ ܩܐ ܕܝܝ، ܩܕ ܐܓܐ ܐܗܐ ܩܨܬ ܕܡܘܕܝ ܝܠܗ. ܠܒܢ ܒܓܘܠܐ ܝܘܚ ܚܝܫܚ ܬܡܐ ܠܒܝܬ ܩܒܘܪ̈ܘܬܐ ܕܥܢܝܕ̈ܢ. ܠܒܢ ܒܓܘܠܐ ܝܗܘܐ ܡܢ ܙܒܠܐ ܕܪܘܦܝܢܐ ܕܒܚܝܢܐ ܬܡܐ. ܐܝܬܢ ܦܪ̈ܨܘܦܐ ܕܝܬܝܒܐ ܝܢܐ ܠܐܟܐ ܩܐ ܕܝܬܘܢ ܝܘܢܐ. ܠܒܢ ܒܓܘܠܐ، ܓܘ ܥܕܢܢ̈ܐ ܬܠܝܚ̈ܐ، ܬܡܐ ܗܘܝܬ ܠܗ ܫܪܟܐ ܫܚܘܢܐ، ܫܪܟܐ ܫܪܟܐ، ܡܐ ܓܗܐ ܡܛܐ ܠܗܘܢ؟ ܫܘܪܕܝ ܠܗ؟ ܡܐ ܓܗܐ ܡܛܐ ܠܗܘܢ؟ ܐܫܬܐ ܫܢ̈ܐ، ܫܒܥܐ ܫܢ̈ܐ ܒܠܟܐ ܡܢ ܩܕܡ ܐܕܝܐ ܦܝܫܠܗ ܗܘܡܙܡܬܐ ܓܘ ܚܕ ܐܢܐ ܡܢ ܓܡܥܝܬ̈ܐ ܕܩܕ ܗܘܝܐ ܝܗܘܐ، ܟܠ ܬܠܬܐ ܝܪ̈ܚܐ ܚܕ ܐܢܐ ܡܢ ܥܘܡܪ̈ܢܢ ܟܐ ܗܘܐ ܠܝ ܓܡܥܬܐ. ܬܡܐ ܗܡܙܡܬܐ ܗܘܐ ܠܗ ܠܢ ܩܕ ܚܕ ܐܢܐ ܣܝܥܬܐ ܦܝܫܐ ܡܘܬܝܬܐ ܓܫܩܐ ܠܕܐܢܝ ܒܝܬ ܩܒܘܪ̈ܘܬܐ. ܟܐ ܝܠܗ؟ ܩܡܘ ܠܝܬ؟ ܣܒܒ ܡܪܘܬܐ ܠܝܬ ܠܢ ܐܠܗ. ܣܒܒ ܗܝ ܥܕܢܐ ܕܐܡܝܪܗ ܗܘܐ ܩܐ ܡܢܕܝ ܚܘܫ ܐܠܗܐ ܡܢܘܟ، ܐܡܝܪܗ ܗܘܐ ܐܠܗܐ ܡܢܝ ܝܠܗ، ܡܪܝ ܗܘܐ ܡܢܝ. ܟܡܐ ܥܕܢܐ ܡܢ ܥܢܝܕ̈ܐ ܩܕ ܬܡܐ ܕܡܝܟܐ ܝܢܐ، ܐܢܫ̈ܐ ܠܐܟܐ ܝܢܐ ܐܕܝܐ ܓܘ ܐܝܪܢ؟ ܟܡܐ ܡܢܝܗܝ؟ ܡܐ ܓܗܐ ܬܓܒܪ؟ ܐܢܐ ܠܐܟܐ ܐܗܐ ܡܚܫܚܬܐ ܝܗܒܢ ܩܬܘܟܘܢ ܐܚܬܘܢ ܕܝܬܝܒܐ ܝܬܘܢ ܠܐܟܐ، ܒܠܟܐ ܕܥܢܝܕܘܟܘܢ ܬܡܐ ܝܢܐ، ܩܬܘܟܘܢ ܡܚܫܚܬܐ ܝܗܒܢ. ܡܚܫܚܬܐ ܝܗܒܢ، ܝܬܒܚ ܚܕ ܩܛܥܬܐ، ܠܐ ܝܬܒܚ. ܐܢܐ ܚܫܒ ܥܒܕܢ ܐܝܕܬܢ، ܝܬܒܝ ܩܛܥܬܐ ܩܛܥܝ، ܡܚܒܪܝ ܩܕ ܕܡܐ ܠܗ. ܦܝܫܢ ܫܘܠܐ ܠܕܐܕܝ. ܟܠ ܐܢ ܥܢܝܕ̈ܢ ܡܢ ܬܡܐ ܦܠܛܚ ܠܗܘܢ، ܠܒܠܚ ܠܗܘܢ 26 ܬܡܐ ܣܦܚ ܠܗܘܢ. ܕܟܪܐ ܡܬܚ ܠܗ ܬܡܐ. ܣܒܒ ܗܝ ܕܘܟܐ ܠܐ ܡܨܚ ܗܡܚ ܠܗ. ܠܐ ܡܨܚ ܗܡܚ ܠܗ. ܐܝܢܐ ܫܩܠܚ ܐܢ ܕܟܪܐ، ܠܒܠܚ ܠܗܘܢ، ܡܛܚ ܠܗܘܢ ܐܓܙܐ، ܠܐ ܒܕܐ ܦܠܛܬܐ ܕܥܢܝܕ̈ܐ ܡܢ ܬܡܐ، ܐܢܐ ܡܢ ܫܘܠܛܢܐ ܫܩܠܢ. ܐܕܝܘܡ ܠܐܟܐ ܩܬܘܟܘܢ ܬܒܝܚܐ. ܐܝܟܐ ܐܢܝ ܓܗܐ ܝܬܒܚ ܗܡܙܡܚ ܠܗܘܢ ܡܘܚܒ̈ܐ؟ ܓܗܐ ܓܘ ܗܕܟܐ ܓܡܥܝܬܢ، ܓܘ ܕܐܢܝ ܦܣܬܢ، ܝܬܒܚ ܚܕ ܦܪܟܐ ܥܡܘܩܐ ܬܚܡܢܚ. ܚܕ ܦܪܟܐ ܒܬܪ ܒܗܠܬܐ تعصبي ܬܚܡܢܚ. ܝܬܒܚ ܬܚܡܢܚ ܚܕܟܡܐ ܫܪܪܐ. ܐܕܝܘܡ ܐܢܐ ܩܝܡܢ ܬܢܢ ܣܒܒ ܐܢ ܒܝܬ ܩܒܘܪ̈ܘܬܐ ܕܥܕܬܐ ܐܘܢܓܠܝܬܐ ܝܠܗ ܡܫܬܐܠܢܘܬܐ، ܓܗܐ ܥܕܬܐ ܐܘܢܓܠܝܬܐ ܐܙܠ ܟܠ ܡܢܕܝ ܥܒܕܐ ܠܗ. ܩܡܘ؟ ܩܡܘ ܥܕܬܐ ܐܘܢܓܠܝܬܐ؟ ܩܡܘ ܠܐ ܐܢܐ، ܐܚܬܘܢ، ܐܚܢܢ ܘܟܠܢ؟ ܩܡܘ ܠܐ؟ ܟܠ ܐܢܝ ܓܘܓ̈ܐ، ܟܠ ܐܢܝ ܦܣܘܥܝܬ̈ܐ، ܟܠ ܐܢܝ ܐܗܘܠܬ̈ܐ ܒܐܬܝܐ ܝܢܐ ܥܠ ܕܗܝ ܒܢܝܬܐ ܩܕ ܚܕ ܦܪܟܐ ܡܢ ܐܘܕܠܐ ܓܪܘܒܚ ܒܫܪܝܐ. ܓܪܘܒܚ ܦܣܘܥܝܬ̈ܐ ܫܢܚ ܠܗ ܒܘܬ ܐܘܕܠܐ ܫܡܛܚ ܠܗ. ܓܪܘܒܚ ܚܕܟܡܐ ܦܣܘܥܝܬ̈ܐ ܫܢܚ ܠܗܘܢ ܩܕ ܗܘܚ ܪܘܚܩܢܐ ܡܢ ܐܘܕܠܐ. ܡܘܚܒ̈ܝ، ܝܘܡܢ̈ܢ ܚܕܝܐ ܝܢܐ، ܝܘܡܢ̈ܐ ܦܨܝܚܘܬܢ ܝܢܐ، ܐܝܢܐ ܓܘ ܚܕܘܬܐ ܒܫܡܬܐ ܚܕܬܐ ܐܚܘܢܐ ܡܘܕܠܐ. ܐܢ ܓܘ ܚܕܘܝܬܢ ܠܐ ܬܚܪܚ ܠܗܘܢ ܚܫܢ، ܐܢ ܓܘ ܚܫܢ ܠܐ ܬܚܡܢܚ ܥܠ ܚܕܘܝܬܢ، ܗܝܟ ܕܘܟܐ ܠܐ ܡܛܚ. ܗܡܢܘܢ ܐܠܝ ܠܐ ܡܛܚ. ܐܢ ܟܠ ܡܢܕܝ ܕܩܒܠ ܡܢ ܐܕܝܘܡ ܠܒܬܪ، ܐܢܐ ܩܝܡܢ ܬܢܢ ܩܐ ܕܝܡܘ، ܩܐ ܕܝܡܘ ܬܢܝܬܐ ܠܐ ܝܠܗ ܩܝܡܐ ܩܬܘܟܘܢ. ܐܢܐ ܒܬܢܢ ܐܝܕܝ ܦܫܘܛܘܢ، ܐܚܬܘܢ ܡܚܝܬܘܢ ܐܝܕܝ ܩܛܥܝܬܘܢ ܠܗ. ܐܚܪܢܐ ܐܝܕܐ ܠܐ ܗܘܐ ܠܝ ܦܫܛܢ ܠܗ. ܐܝܕܐ ܠܐ ܗܘܐ ܠܝ ܚܕ ܐܝܕܐ ܕܒܩܢ ܠܗ. ܐܝܕܐ ܠܐ ܗܘܐ ܠܝ ܚܕ ܬܚܡܢܬܐ ܬܚܡܢܢ ܠܗ. ܚܝܡܘܢ ܪܫܝ ܫܡܘܛܘܢ ܠܗ، ܚܪܬܐ ܙܐ ܓܝܒܬܝ ܡܠܝܡܘܢ ܡܢ ܓܘܙܐ ܟܫܡܝܫܐ. ܐܝܬܐ ܬܘܡܘܢ ܬܝܡܘܢ، ܡܝܩܪܐ ܝܘܢܬܢ ܗܕܟܐ ܬܘܢܝ ܠܗ، ܡܝܩܪܐ ܝܘܢܬܢ ܗܕܟܐ ܥܒܕ ܠܗ، ܡܝܩܪܐ ܝܘܢܬܢ ܗܕܟܐ ܥܒܕ ܠܗ. ܒܒܝ ܥܕܢܐ ܩܐ ܕܝܝ ܟܠܬ ܒܨܪܬ، ܐܢܐ ܠܐ ܝܘܢ ܣܒܪܘܟ ܡܪܢ ܚܘܫ ܡܢ ܩܡܝ. ܠܐܟܐ ܒܨܪܬ ܬܡܐ ܒܬ ܬܢܝ ܫܠܡܐ ܠܘܟ، ܫܠܡܘܟ ܠܐ ܩܒܠܢ. ܗܩܘܝܬܝ ܝܠܗ ܐܚܪܢܐ. ܬܢܝ ܫܠܡܐ ܠܐ ܕܪܝ. ܠܐ ܡܝܘܝ ܫܠܡܐ. ܚܛܝܬܐ ܥܒܕܢ، ܒܛܪܕܘܢ ܡܠܬ، ܚܫܬ ܥܒܕܢ ܐܢܝ ܕܘܢܘܢ ܠܗ. ܟܠ ܚܕ ܝܘܩܪܐ، ܟܠ ܚܕ ܣܢܝܬܐ، ܟܠ ܚܕ ܕܘܒܪܘܬܐ، ܟܠ ܚܕ ܡܢܕܝ ܐܢܐ ܓܗܐ ܠܪܘܫܢܢܝ ܓܪܫܢܐ، ܟܠ ܟܘܡܬܢ ܬܢܪܝ ܓܘܚܝ. ܫܫ، ܡܚܠܝܬܐ ܒܛܠܒ. ܟܡܐ؟ ܩܡܘ؟ ܩܡܝ؟ ܩܡܘ؟ ܒܘܬ ܡܘ؟ ܩܡܝ؟ ܐܢܐ ܐܚܘܠܬܢ، ܐܢܐ ܐܝܟܢܝܘܬܐ ܕܡܠܬܢ ܡܘܚܒ̈ܝ، ܡܠܬܢ ܚܕܝܬܐ ܝܠܗ. ܡܠܬܢ ܓܪܓ ܗܘܝܐ ܚܕܝܬܐ. ܡܠܬܢ ܣܠܡܬ ܝܠܗ. ܡܠܬܢ ܓܪܓ ܗܘܝܐ ܣܠܡܬ. ܩܐ ܕܐܗܐ ܡܠܬ ܓܪܓ ܕܒܚܐ ܗܘܝ ܠܗ. ܐܢܐ ܡܫܬܐܠܢܘܬܐ ܛܥܝܢܢ ܩܕ ܕܒܚܐ ܗܘܝܢ، ܩܕ ܐܙܠܢ ܟܠ ܐܘܬ ܕܒܥܝܐ ܐܬܝܐ ܩܒܠܢܗ، ܫܠܡܢ ܥܠܘܗ، ܩܒܠܢܗ ܙܐ. ܐܝܢܐ ܣܒܒ ܐܢ ܠܘܛܬܐ ܒܝܕܥܝܐ ܝܘܢ ܗܝܟ ܡܢܕܝ ܠܐ ܝܠܗ ܒܬ ܣܦܣܝ ܡܢ ܐܪܥܐ ܕܐܙܠܝ. ܣܒܒ ܚܙܝܬܐ ܐܝܬܠܢ، ܓܫܩܬܐ ܐܝܬܠܢ. ܘܛܠܒܢ ܩܐ ܟܠܘܟܘܢ ܣܠܡܬܘܬܐ، ܘܛܠܒܢ ܩܐ ܟܠܘܟܘܢ ܡܢܬܝܬܐ، ܘܛܠܒܢ ܩܐ ܟܠܘܟܘܢ ܩܘܪܒܢܐ ܒܣܝܡܐ، ܘܛܠܒܢ ܟܠ ܚܕ ܡܢܘܟܘܢ ܕܡܓܕ ܗܘܝܬܘܢ ܚܕܝܐ ܦܨܝܚܐ، ܘܟܠ ܚܕ ܡܢܢ ܗܘܚ ܬܚܡܘܢܐ ܚܕ ܥܠ ܕܗܘ ܐܚܪܢܐ. ܡܢܝܢܐ ܒܨܝܪܐ ܝܠܗ، ܐܡܝܪܝ ܐܢܐ ܟܐ ܬܢܢ 20، 25 ܐܠܦ̈ܐ ܝܘܚ، ܐܝܢܐ ܡܘܚܒ̈ܝ، 10، 12 ܐܠܦ̈ܐ ܙܐ ܙܘܕܐ ܝܠܗ ܚܕ ܡܬܪܐ. ܐܕܝܘܡ ܐܗܐ رقم ܐܢܐ ܒܢܬܢܐ ܝܠܗ ܒܝܩܪܘܟ. ܚܕ ܦܪܟܐ ܚܙܚ ܡܢ ܐܚܘܠܬ. ܚܕ ܦܪܟܐ ܬܚܡܢܚ ܩܐ ܩܘܕܡܝܐ، ܘܐܗܐ ܬܚܡܢܬܢ ܗܘܝܐ ܓܘ ܚܘܒܐ، ܓܘ ܫܠܡܐ، ܓܘ ܝܗܒܠܬܐ ܕܐܝܕܐ ܕܪܚܡܘܬܐ ܐܚܘܢܝܘܬܐ ܚܬܘܝܬܐ ܡܘܝܕܠܐ، ܩܕ ܡܨܚ ܐܝܬܘܬܢ ܚܡܚ ܠܗ، ܙܕܩܐ ܗܩܘܝܬ̈ܐ ܟܐ ܡܨܚ ܫܩܠܚ ܠܗܘܢ، ܫܩܠܚ ܠܗܘܢ، ܓܘܓܐ ܕܒܓܝܐ ܝܘܚ، ܗܘܝ ܓܘܓܐ ܕܠܐ ܗܘܝ ܡܢܚܦܢܐ ܩܐ ܡܠܬܢ. ܐܢܐ ܠܐܟܐ ܐܣܝܐ ܝܘܢ، ܡܩܪܒܢ ܩܘܒܠܛܝܒܘܬܝ، ܚܘܒܝ، ܐܝܩܪܝ، ܩܐ ܟܠܗ ܓܘܢܩܢ، ܚܡܬܢ، ܟܠ، ܩܕ ܓܘܓܐ ܐܚܘܠܬܐ ܗܕܟ ܝܠܗ، ܩܕ ܠܐ ܝܘܚ ܒܢܚܦܐ ܒܝܗ. ܗܘܝܐ ܥܠܬܐ ܕܚܕܘܬܐ ܩܐ ܟܠܢ، ܩܕ ܠܐ ܝܘܚ ܒܚܙܝܐ ܚܕ ܒܪܘܢܢ، ܚܕ ܒܪܬܢ، ܚܕ ܚܡܬܢ، ܦܝܫܝ ܕܒܝܩܐ ܓܘ ܫܪܝܚܘܝܬ̈ܐ، ܓܘ ܐܚܘܠܬ̈ܐ ܠܐ ܒܣܝܡ̈ܐ، ܐܝܟܢܝܘܬ̈ܐ ܠܐ ܚܕܝ̈ܐ ܘܠܐ ܨܦܝܝ. ܐܝܬܠܢ ܒܠܟܐ ܕܡܢܝܢܐ ܬܪܝ ܥܕܬ̈ܐ ܕܝܠܗ ܡܛܝ ܓܘ ܟܠܗ ܐܬܪܐ، ܩܕ ܗܘܝ ܠܢ ܚܕܟܡܐ ܝܠ̈ܐ ܒܢܬ̈ܐ ܩܕ ܗܘܝ ܥܠܬܐ ܕܡܢܚܦܬܐ. ܐܝܢܐ ܩܐ 199 ܠܐ ܬܢܢ. ܬܢܢ ܩܐ 1999، ܐܚܢܢ ܓܘܢܩܢ ܚܡܬܢ ܥܠܬܐ ܕܪܡܘܬܐ ܕܪܫܢ ܝܠܗ، ܘܐܗܐ ܕܝܢܢܐ ܝܘܚ ܩܐ ܒܒܐ ܘܝܡܐ ܒܬܘܬ̈ܐ ܕܐܬܘܪ̈ܝܐ. ܥܐܕܘܟܘܢ ܗܘܐ ܒܪܝܟܐ، ܚܕܝܐ، ܦܨܝܚܐ، ܣܠܡܬ ܩܐ ܟܠܘܟܘܢ، ܚܝܠܐ ܕܐܠܗܐ ܗܡܫܐ ܚܕܝܐ، ܗܡܫܐ ܣܠܡܬ، ܟܠ ܝܘܡܢ̈ܐ ܕܚܝܘܟܘܢ ܗܘܝ ܡܠܝܐ ܡܢ ܚܕܘܬܐ ܘܒܘܪܟܬܐ. ܒܛܥܢܐ ܡܢܬܐ ܡܢ ܡܘܬܒܐ ܕܐܬܘܪ̈ܝܐ ܬܗܪܢ، ܐܚܘܢܝ ܡܘܚܒܐ ܡܝܩܪܐ ܪܒܝ ܟܘܫܘܝܐ، ܥܡ ܟܠ ܗܕܡ̈ܐ ܕܣܝܥܬܐ، ܡܝܩܪܐ ܓܝܘܪܓܝܣ ܒܘܪܫܢ، ܥܡ ܗܕܡ̈ܐ ܕܣܝܥܬܐ ܕܡܘܬܒܐ ܕܐܬܘܪ̈ܝܐ ܕܦܪܕܝܣ، ܡܘܕܝ ܠܗܘܢ ܩܕ ܚܕܟܡܐ ܓܘܓܐ ܒܓܘܓܐ ܝܘܚ، ܚܕܟܡܐ ܬܚܡܢܝܬ̈ܐ ܐܝܬܠܢ ܠܩܕܡܝܐ ܒܥܝܚ ܠܒܠܚ ܠܗܘܢ، ܐܝ ܙܐ ܐܗܐ ܝܠܗ ܩܕ ܚܘܝܕܐ ܕܡܘܬܒܐ ܕܐܬܘܪ̈ܝܐ ܕܐܝܪܢ ܡܝܘܚ ܥܠ ܐܝܬܘܬܐ. ܝܘܡܐ ܐܚܪܢܐ ܙܐ ܐܝܬ ܗܘܐ ܠܝ ܗܡܙܡܬܐ، ܡܝܩܪܐ ܐܠܒܪܬ ܡܢܝ ܗܘܐ ܓܘ وزارت کشور، ܗܡܙܡ ܩܕ ܚܘܝܕܐ ܕܡܘܬܒܐ ܕܐܬܘܪ̈ܝܐ ܕܐܝܪܢ ܒܬ ܗܘܐ ܚܕ ܪܘܫܡܝܘܬܐ ܓܘ ܕܐܗܐ ܐܬܪܐ، ܩܕ ܟܠ ܚܕ ܩܨܬܐ ܓܘ ܕܐܝ ܡܕܝܢܬܐ ܕܐܗܐ ܐܬܪܐ، ܟܠ ܚܕ ܩܨܬܐ ܕܒܥܝܐ ܝܠܗ ܐܗܐ ܡܠܬ ܩܨܬܐ ܫܒܘܩ ܡܢ ܩܨܬܐ ܕܝܬܢܝܬܐ. ܡܢ ܩܨܬܐ مذهبي ܫܘܠܐ ܠܝܬܠܢ، ܚܘܝܕܐ ܕܡܘܬܒܐ، ܩܨܬܐ ܣܦܪܝܐ، ܦܘܠܝܛܝܩܝܐ، ܡܪܕܘܬܢܝܐ، ܐܘܡܢܝܐ، ܐܬܠܝܛܝܐ، ܟܠܗ ܐܢܝ ܒܬ ܐܬܝ ܚܛܝܬ̈ܐ ܕܥܒܕܝ ܓܘ ܕܗܘ ܚܘܝܕܐ ܕܡܘܬܒܐ ܕܐܬܘܪ̈ܝܐ. ܝܥܢܝ ܡܠܬܢ ܕܗܘܝ ܠܗ ܚܕ ܪܫܢܘܬܐ ܫܘܬܦܝܬܐ ܓܘ ܕܐܗܐ ܐܬܪܐ، ܩܕ ܟܠܗ ܒܬ ܐܬܝܐ ܒܬ ܐܙܠܐ ܐܝܕܐ ܐܝܟܢܝܬܐ. ܝܥܢܝ ܓܘܓܢ ܗܪ ܗܝ ܫܘܪܝܐ ܥܠܝܐ ܕܩܕ ܐܢܐ ܓܘ مجلس ܕܫܘܪܝܐ ܕانتخابات ܕمجلس ܕܫܫܘܢ ܩܕ ܐܝܬ ܗܘܐ ܠܝ ܡܢ ܫܘܪܝܐ ܥܠܝܐ ܐܫܘܪܝܐ ܒܬ ܡܝܚ ܠܗ ܠܐܝܬܘܬܐ، ܫܡܢ ܬܢܢ ܫܘܪܝܐ ܥܠܝܐ ܠܐ ܝܘܚ ܒܫܘܪܐ ܡܝܚ ܠܗ، ܐܠܐ ܠܘ ܚܕ ܥܕܢܐ ܐܚܪܬܐ ܡܪܝܡܢ ܕܦܝܫܝ ܬܘܢܝܐ، ܐܝܢܐ ܚܘܝܕܐ ܕܡܘܬܒܐ ܕܐܬܘܪ̈ܝܐ ܕܝܪܢ ܕܗܘܝ ܠܢ، ܘܟܠ تصمیمات ܕܡܠܬܢ، ܝܥܢܝ ܐܢ ܒܥܝܚ ܚܕ concert ܝܗܒܚ، ܓܘ ܕܗܝ ܫܘܪܐ ܒܬ ܦܝܫܐ ܚܕܝܬܐ concert ܕܝܗܒܚ ܠܗ ܓܘ ܟܪܓ، ܝܢ ܒܝܗܒܚ ܠܗ ܓܘ ܐܗܘܙ، ܝܢ ܒܝܗܒܚ ܠܗ ܓܘ ܐܘܪܡܝ، ܒܥܝܚ ܚܕ ܥܕܢܐ ܠܡܒܕܐ ܟܢܘܫܝܐ ܡܬܚ ܟܠܢܝܐ ܓܘ ܕܗܝ ܡܕܝܢܬܐ، ܓܘ ܕܗܝ ܡܘܬܒܐ ܡܐ ܕܗܘܐ متولی ܘܕܐܟܝ. ܒܥܝܚ ܟܝܕܚ ܐܬܝ ܠܢ سمینارهای فرهنگی ܗܘܝ ܠܢ، سمینارهای ܠܡܒܕܐ کنفرانس ܗܘܝ ܠܢ، ܡܘܕܝ ܫܪܟܐ، ܫܪܟܐ ܠܕܐܢܝ ܟܠ ܒܬ ܐܬܝܐ ܩܛܥܬܘܢ ܫܪܪܬܘܢ ܓܘ ܕܗܘ ܟܢܘܫܝܐ ܚܘܝܕܐ ܕܝܪܢ، ܝܥܢܝ ܚܕ ܪܫܢܘܬܐ ܩܐ ܕܗܝ ܡܠܬܢ ܫܘܦܐ ܣܦܝܩܬܐ ܝܠܗ، ܐܝܢ ܒܬ ܡܝܚ ܠܗ ܠܐܝܬܘܬܐ، ܝܗܒܠܚ ܠܗ ܠܐܝܬܘܬܐ، ܩܕ ܡܪܝܐ ܡܢܬܐ ܐܡܨܚ ܟܠ ܓܘܓܢ ܝܗܒܠܚ ܠܗ ܩܕܡܝܐ، ܕܘܟܬܘܪ ܘܝܠܣܘܢ ܙܐ ܩܒܘܠܘܢ ܒܫܝܢܐ، ܡܐܟ ܩܝܘܡܐ ܬܪܝ ܕܡܠܬܢ ܓܘ ܡܘܬܒܐ ܢܡܘܣܝܐ ܕܐܬܪܐ، ܡܕܒܪܢܐ ܩܕܡܝܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܒܛܠܒܢ ܥܠ ܐܝܩܪܐ ܓܢܘܟܘܢ ܕܫܒܩ ܡܚܝܬܘܢ ܠܚܕܝܘܬܐ ܦܨܝܚܘܬܐ ܕܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܦܪܘܩܢ ܟܠܢ ܥܡ ܕܐܬܪܐ. ܩܝܡܬܐ ܕܡܢܬܐ ܡܢ ܗܡܙܡܝܬܘܟܘܢ ܫܦܝܪ̈ܐ. ܚܕ ܓܗܐ ܐܚܪܬܐ ܡܢܕܪܫ ܒܪܘܟܘ ܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܠܟܠ ܐܪ̈ܚܢ ܫܪ̈ܟܢܐ. ܐܝܬܠܢ ܗܝܒܝ ܚܕ ܪܡܫܐ ܨܦܝܝ ܒܬ ܗܘܝ ܠܘܟܘܢ. ܓܘ ܕܐܗܐ ܣܗܡܐ ܐܚܪܢܐ ܗܡܙܡܝܬܐ ܠܐ ܗܘܝ ܠܢ. ܒܛܠܒܢ ܩܕ ܗܪ ܩܕ ܝܬܘܢ ܦܙܝܪ̈ܝܐ ܐܕܝܐ ܡܢܕܪܫ ܒܕܗܘܝܐ ܟܐ ܒܬ ܡܝܬܝ ܓܢܘܟܘܢ ܡܒܣܡܝܬܘܢ ܘܗܘܝܬܘܢ ܫܪ̈ܟܢܐ ܡܢ ܡܘܬܒܐ ܕܬܗܪܢ ܘܡܝܩܪܐ ܝܘܢܬܢ. ܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܕܐܗܐ ܫܪܟܬܘܟܘܢ ܫܦܝܪܬܐ. ܡܪܣܝ. ܟܦܢ ܡܢ ܓܢܘܟܘܢ.